ଶିଖିବା ଓଡ଼ିଆ ବର୍ଣ୍ଣମାଳା। ଓ ଅରଟ ଆ ଆତ ଇ ଇଟା ଦୀର୍ଘଇ ଇଶ ଉ ଉଇ ଦୀର୍ଘଉ ଉଣା ଋ ଋଣ ଋ ଋନ୍ ଏ ଏକ ଐ ଐରାବତ ଓ ଓଟ ଔ ଔଷଧ କ କମଳା ଖ ଖଟ ଗ ଗଛ ଘ ଘର ଚ ଚକ ଛ ଛତୁ ଜ ଅଟ ଝ ରଣା ঞ ଟ ଟଗର ଠ ଠଣା ଡ ଡଙ୍ଗା ଢ ଢମଣା ମୂର୍ଧଣ୍ୟ ବଣ ତ ତରା ଥ ଥଳି ଦ ଦରଜୀ ଧ ଧନୁ ନ ନଈ ପ ଥର ଫ ଫଉଜ ବ ବଗ ଭ ଭଜନ ମ ମକା ଜ ର ରଥ ଳ ନଳ ଓ ଟାୱାର ତାଲବେଶ ଶଗଡ଼ ମୂର୍ଧନ୍ୟଷ ଷଣ୍ଢ ଦନ୍ତେଶ ସପୁରୀ ହ ହଳ କ୍ଷ କ୍ଷତ ୟ ଗୟଳ ଲ ଲତା ଅନୁଷ୍କାର ହଂସ ବିସର୍ଗ ଦୁଃଖୀ ଚନ୍ଦ୍ରବିନ୍ଦୁ ଭଁର